ହେବ କେ କାଏଲା, ଦେଢ଼ ଶଶୁର ନି ଛେ ଯେ କହେବ। ଦେଢ଼ ଶଶୁର ଭାଇବର କଥା କହେବ। ବାବୁରେ, ସେ ବୁଢ଼ା କହିଦେଲି ଜାନଲା କାନୁ। ଦେଢ଼ ଶଶୁର ମାନେ କାହେଲେ ଭାବ ମାନେ ଛଅ, ହେଟା କହୁ ପରେ। ଆଜ୍ଞା, ଅତି ସୁନ୍ଦର ଭାବରେ ଗୋଟେ ପ୍ରଶ୍ନ କଲେ। ହଁ। ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍ ମଧ୍ୟ। ହଏ, ହଏ। ଏବଂ ଗୋଟେ ପ୍ରଶ୍ନଟେ କରିଛନ୍। ହଁ। ଗୋଟେ ପ୍ରଶ୍ନଟେ କରିଛନ୍ ଯେ ଆମର କଳିଯୁଗରେ ବି ସେ ପରମ୍ପରାଟା ଲାଗି ରହିଛେ ଯେ ଭାଇବ ମାନେ କାଏଁ ହେଲା ଯେ ଦେଢ଼ ଶଶୁର ମନନୁ 1.5 ହାତ ଦୁରିଆରୁ ଯାଏସନ୍, ଆଉ ଦେଢ଼ ଶଶୁର ମନକେ କାଏଁ ହେଲା ଯେ ନାଇଁ ଛିଅନ୍। ଏଟା ସେ ଆଜ୍ଞା ସେ ଭାରତ ମୁଦ୍ରା ପ୍ରଦାନ କଲେ ଏବଂ ପଚରାଇଛନ୍। ତେଣୁକରି କାଣା ହେଇଛେ, ଏ ମାଇ ହକେ ଯେନ୍ ପ୍ରଶ୍ନଟା କରିଛୁଁ, ସେ ଉତ୍ତର ଦେଇ ସାରବେ, ତାରପରେ ଯାହା ଜାନମା କହମା। କେନ୍ତା କେ? ହଉ, ଠିକ ଅଛେ। ମାଇ କହିଛନ୍। ନାଇଁ, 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 ନାଇଁ। କହିଦିଅ ବୋଲୁଛନ୍। ମାଇ କହିଦିଅ ବୋଲୁଛନ୍। ତେଣୁକରି କାଣା ହେଇଛେ ଜାନିଛ? ବୁଝେକରି କହେମା। ଆଜ୍ଞା ଶୁଣ, ଶୁଣ, ସନ୍ଥ ଜନ। ଆଜ୍ଞା ଶୁଣ, ଶୁଣ, ସନ୍ଥ ଜନ, ପ୍ରଶ୍ନର ଉତ୍ତର। ଗୋଟି ଗୋଟି ବୁଝାଇବି, ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟର। ତେଣୁକରି କାଣା ହେଇଛେ ଜାନିଛ? ଆଜ୍ଞା ତ୍ରେତୟା ଯୁଗରେ ରାମ ଗଲେ ବନବାସ। ଏ ସୀତା ଲକ୍ଷ୍ମଣ ସହିତେ ଆଗ ନାରୀଶ। ସେହି ତ୍ରେତୟା ଯୁଗରେ ରାମ, ଲକ୍ଷ୍ମଣ ଏବଂ ସୀତା ବନବାସ ଯାଇଛନ୍। ଆଜ୍ଞା, ବହୁତ ସୁନ୍ଦର କଥା, ଟିକେ ମନ ଦେଇକି ଶୁଣୁ। ଯେତେବେଳେ ବନବାସ ଯାଇଛନ୍, ଲକ୍ଷ୍ମଣ କାଣା କରିଛନ୍? ଲକ୍ଷ୍ମଣ କାଣା କଲେ? ଏ ସୀତାଙ୍କର ମୁଖକୁ ଯେ କେଭେ ନ ଦେଖିଲେ, ଏ ତାଙ୍କର ପାଦକୁ ଦେଖିଣ ସ୍ମରଣ କରୁଥିଲେ। ହେ ରାଜୀବ ଲୋଚନ ଦୁର୍ବାଦଳ ଶ୍ୟାମ। ଯେତେ ଦିନ ପର୍ଯ୍ୟନ୍ତ ବନବାସରେ ଥିଲେ, ଲକ୍ଷ୍ମଣ କାଣା କରନ୍? ମାତା ସୀତାଙ୍କର ମୁହଁକେ କେଭେ ବି ନାଇଁ ଦେଖି। ସବୁବେଲେ ମାତା ସୀତାଙ୍କର ଚରଣ, ତାଙ୍କର ପାଦକେ ସବୁବେଲେ ଦେଖୁଥିଲେ ଏବଂ ନମସ୍କାର କରୁଥିଲେ। ହେଲେ କାଣା ହେଲା, ଯେତେବେଲେ ବନବାସ ସରିଗଲା, ଲଙ୍କାରୁ ମାତା ସୀତାକେ ବି ଆନଲେ। ହେଲେ କାଣା କଲେ ଜାନିଛ? ଅଗ୍ନି ପରୀକ୍ଷା କଲେ। ପରର କଥା ମାନିକରି ଅଗ୍ନି ପରୀକ୍ଷା କଲେ ରାମଚନ୍ଦ୍ର ଭଗବାନ। ଲକ୍ଷ୍ମଣ ବୋଇଲେ, ଯଦି ମୁଇଁ ତୁମରନୁ ବଡ଼ ହେଇଥିତି, ଏ କାମଟା ନାଇଁ କରିଥିତି। ତୁମରନୁ ଯଦି ମୁଇଁ ବଡ଼ ହେଇଥିତି ବୋଇଲେ ଲକ୍ଷ୍ମଣ। ରାମଚନ୍ଦ୍ର ଭଗବାନ ବୋଇଲେ, ରେ ଲକ୍ଷ୍ମଣ, ତୁଇ ଯେନ୍ କହୁଛୁ, ତୁଇ ମୋରନୁ ବଡ଼ ହେବୁ, ବାଧ୍ୟ ବଡ଼ ହେବୁ ବୋଇଲେ। ଆଉ ଯେତେବେଲେ ବାଲ୍ମୀକି ଆଶ୍ରମକେ ସୀତା ମାତା ପଠେଇ ଦେଇଛନ୍ କାହାର ହାତେ? ବୀର ଲକ୍ଷ୍ମଣର ହାତେ ପଠେଇଛନ୍ ମାତା ସୀତା। ମନ ଦେଇକି ଶୁଣ, ବୀର ଲକ୍ଷ୍ମଣର ହାତେ ଯେତେବେଲେ ସୀତାକେ ପଠେଇଛନ୍, ସେ ସମୟରେ ଲକ୍ଷ୍ମଣ କହିଲେ ରାମଚନ୍ଦ୍ର ଭଗବାନକେ, ଗର୍ବ କରି କରି କହିଲେ, ମାତା ସୀତା ଏତ୍କି କଷ୍ଟ ସହିଲେ, ସେ ଲଙ୍କାର ପାପିଷ୍ଠ ରାବଣ ନେଇକରି ଅଶୋକ ବନ ରହଲା, 10 ମାସ 10 ଦିନ ପର୍ଯ୍ୟନ୍ତ ରଖଲା, ଏତେ କଷ୍ଟ ସହିଲେ, ଆର୍ ଫେର ବି ତମେ ଫେର ପର ଲୋକର କଥା ମାନିକରି ତମେ ଏଇଟା ମାତା ସୀତାକେ ଫେର ବନବାସ ପଠେଇ ଦଉଛ। ତେଣୁ ରାମଚନ୍ଦ୍ର ଭଗବାନ ବୋଇଲେ, ମୁଇଁ ଯଦି ବଡ଼ ହେଇଥିତି, ଇ କାମଟା ନାଇଁ କରିଥିତି ବୋଇଲେ ଲକ୍ଷ୍ମଣ। ବାର ବାର ଯେତେବେଲେ କହିଲେ, ରାମଚନ୍ଦ୍ର ଭଗବାନ କାଁ ବୋଲୁଛନ୍? ଏ ଶୁଣ ଶୁଣ ଲକ୍ଷ୍ମଣ ରେ, ଶୁଣ ଦେଇ ମନ। ହେ କଲି ଯୁଗେ ବଡ଼ ଭାଇ ରୂପେ, କଲି ଯୁଗେ ବଡ଼ ଭାଇ ରୂପେ। ରୂପେ ହେବୁ ରେ ଜନମ। ଜୟ ଜୟ ସୀତାରାମ ହେ ରାଜୀବ ଲୋଚନ। ତେଣୁକରି ସେହି ଲକ୍ଷ୍ମଣକେ କହିଲେ ରାମଚନ୍ଦ୍ର ଭଗବାନ ଯେ ତୁଇ କଲି ଯୁଗରେ ତୁଇ ମୋର ବଡ ଭାଇ ରୂପରେ ଜନ୍ମ ହେବୁ, ଆର୍ ମୁଇଁ ତୋର ନୁ ସାନ ହେମି ବୋଲି। କଲି ଯୁଗରେ କିଏ ହେଲେ ଜାଣିଛ? କିଏ, କିଏ? ହେଁ? ସେ ଲକ୍ଷ୍ମଣ ଅନନ୍ତ ଯେ, ସେ ଲକ୍ଷ୍ମଣ ଅନନ୍ତ ଯେ, ମନ ଦେଇ ଶୁଣ। ହେ କଲି ଯୁଗେ ବଳରାମ ରୂପେ, କଲି ଯୁଗେ ବଳରାମ ରୂପେ ବଡ଼ ଭାଇ ପୁଣ। ସେହି ସମୟରେ ବୀର ଲକ୍ଷ୍ମଣ କଲି ଯୁଗରେ ବଳରାମ ରୂପରେ ଜନ୍ମ ହେଲେ, ବଳଭଦ୍ର ରୂପରେ। ଆଚ୍ଛା, ଆଚ୍ଛା। ଏବଂ ଭଗବାନ ରାମଚନ୍ଦ୍ର ସାନ ହେଲେ, ଜଗନ୍ନାଥ ହେଲେ। ମାନେ ଲକ୍ଷ୍ମଣଟା ବଡ଼ ହେଇକରି ଜନ୍ମ ହେଲେ। ତେଣୁକରି କାଣା ହେଇଛେ ଜାଣିଛ? ସେ ସୀତା ହେଉଛନ୍ତି ସେ ଲକ୍ଷ୍ମୀ, ଲକ୍ଷ୍ମୀ ହେଉଛନ୍ତି ସୀତା। ତେଣୁକରି ସେ ମାତା ଲକ୍ଷ୍ମୀ ମନେ ଚିନ୍ତା କଲେ ଯେ ଇ ଲକ୍ଷ୍ମଣଟା ଯେତେବେଲେ ଛୋଟ ହେଇକରି ଥିଲେ ତ୍ରେତୟା ଯୁଗରେ, ମୋର ମୁହଁକେ କେବେ ବି ନାଇଁ ଦେଖୁଥେ, ମୋର ପାଦର ଛଡ଼ା ବୋଇଲେ। ତେଣୁକରି ଲକ୍ଷ୍ମୀ କାଣା କଲେ? ଲକ୍ଷ୍ମଣ ଯେବେ ବଡ଼ ଭାଇ ରୂପେ ହୋଇଲେ ଜନମ, ତ୍ରେତୟାରେ ମୋ ମୁହଁକୁ ନ ଚାହାନ୍ତି ଜାଣ। ଏଇ ତ୍ରେତୟା ଯୁଗରେ ଯେତେବେଲେ ମୋର ମୁହଁକେ ନାଇଁ ଦେଖିଲେ, ମତେ କେତେ ନି ସମ୍ମାନ ଦେଇଥିଲେ। ବୋଇଲେ ଲକ୍ଷ୍ମୀ, ଯଦି ତ୍ରେତୟା ଯୁଗରେ ନାଇଁ ଦେଖିଲେ, ବଡ଼ ଭାଇ ରୂପରେ ଜନ୍ମ ହେଇଛନ୍, ମୁଇଁ ବି ହେନ୍ତା ସମ୍ମାନ ଦେମି। ଏ ବଡ଼ ଭାଇ ରୂପେ ତାକୁ ନ ଦେଖିବି ମୁହଁ। ଏ ଦେଢ଼ଶୁର ମାନ୍ୟ ହେବଇ କଲି ଯୁଗେ ଜାଣ। ତେଣୁକରି ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଲଗା ରହିଲେ, ଆଉ ମାତା ଲକ୍ଷ୍ମୀ ଅଲଗା ମନ୍ଦିରେ ଯାଇକରି ରହିଲେ। ତେଣୁକରି ଦେଢ଼ ଶ୍ୱଶୁର ବୋଲିକରି ମାନ୍ୟ କରସନ୍ ଆମର କଲି ଯୁଗରେ। ଏଇଟା ରାମାୟଣର ଯେ କଥା କହିଲି ବୁଝାଇ। ଦୋଷ ଥିଲେ ନ ଧରିବ ଗୀତେ ଜୟ ରାମ କହି।